ດີຄ່ະທຸກຄົນ ໄດ້ເວລາເກັບອີກແລ້ວທຸກຄົນ. ດອກກະຈອນເດີ ໂອ້ຍ ງາມຄ່ະພີ່ນ້ອງ. ວັນນີ້ພາມາເກັບດອກກະຈອນນະຄະ. ດອກກະຈອນງາມໆອີກແລ້ວພີ່ນ້ອງ. ດອກກະຈອນ ເກັບມະເຂືອ ໂອ້ຍ ລ່ວງ ເກັບມະເຂືອນະ ງາມຫຼາຍພີ່ນ້ອງເອີຍ. ປຸ່ມໃຫຍ່ ມີປຸ່ມນ້ອຍ. ໄດ້ເວລາ ນີ້ແຫຼະ ປູກໄວ້ບໍ່ເສຍອັນນີ້ເລີຍພີ່ນ້ອງ. ປູກໄວ້ດີທີ່ສຸດ ດີມາກ ດີຢ້ຽມເລີຍ. ຖ້າຄົນຊອບກິນຜັກນະ ແມ່ປິກຊອບກິນຜັກຄ່ະ. ວັນນີ້ຈະພາເລາະສວນອີກແລ້ວທຸກຄົນ. ນີ້ນະຄະ ໂອ້ ສົງໄສຈະແກ່ແລ້ວພີ່ນ້ອງ. ເລີ່ມແກ່ແລ້ວ. ໂອ້ຍ ເບິ່ງວ່າ ຂ້ອຍວ່າຊິມາເກັບຍາມໃດ ຂ້ອຍກໍລືມ ແຕ່ເບິ່ງໄວ້ຊື່ໆ ວ່າຊິເກັບມື້ນັ້ນ ຊິເກັບມື້ນີ້ ກໍຈົນແກ່ອີກແລ້ວທຸກຄົນ. ແກ່ອີກແລ້ວ ບໍ່ໄດ້ເອົາກັນໄກຕັດກິ່ງໄມ້ມາເດ້ ລິເອົາເລີຍ ລິເອົາເລີຍຈ້າ. ແລ້ວກໍມີອັນນີ້ ໜອນເລຍເຂົານະ ນີ້ ເປັນໜອນນະ. ນີ້ແຫຼະໜ້າຝົນນະ ແລ້ວບໍ່ໄດ້ສີດຢາ ບໍ່ໄດ້ສີດຈຸລິນຊີສັງເຄາະແສງນະທຸກຄົນ. ໂອ້ ເສຍດາຍ. ເຫັນໄໝ ເປັນກະດັນເດ້ ເປັນກະດັນ. ມີໄໝ ດຽວໄປດູ ຈະໄປດູມະມ່ວງ. ອັນນີ້ກໍເພິ່ງເປັນ ເຫັນໄໝ ລູກແກ້ວມັງກອນຂ້ອຍພີ່ນ້ອງເດີ ຈະມີລູກໄໝນະ. ແກ້ວມັງກອນຂ້ອຍ ມຶງຊິໄປໃສນະ ຊິໄປບ້ານເພິ່ນ. ແກ້ວມັງກອນຈະໄດ້ກິນລູກບໍ່? ດຽວຖ້າເຂົາອັນນີ້ແລ້ວ ຍາຍປິກຈະທຳສາວເດີ້ພີ່ນ້ອງ ກໍຈະຕັດທຳສາວນັ້ນແຫຼະ. ເລີ່ມແກ່ແລ້ວ ມະເຂືອເລີ່ມແກ່ແລ້ວ. ຖ້າບໍ່ທຳສາວ ເຮົາກໍຕ້ອງມາລິໃບເອົາໃຫ້ໝົດ ເກັບໃບເອົາໃຫ້ໝົດເລີຍ ແລ້ວກໍສີດສະໝຸນໄພ ສີດຮໍໂມນບຳລຸງພີ່ນ້ອງ. ດຽວເຂົາຈະມີດົກ ດອກດົກ ລູກດົກເໝືອນເດີມເດີ້. ພາມາດູຕົງນີ້ດູ ໂອ້ ແຕ່ວ່າຊິເອົາເຖິງລະ ດອກຂະຈອນເດີ ດອກຂະຈອນທຸກຄົນ. ເນຍ ເອົາບໍ່ເຖິງດອກ ດອກຂະຈອນຂ້ອຍຂຶ້ນໄປແລ້ວເດີ. ເນຍ ຕົ້ນມະຂາມ ມະຂາມປ້ອມ ຍາຍປິກວ່າຈະເອົາມາປູກໄວ້ຖ້າ ວ່າຈະໃຫ້ ເຂົາມີຄຸນປະໂຫຍດຫຼາຍເນາະ ມະຂາມປ້ອມເນາະ. ດູ ແຕ່ດູເຂົາຊິ ຈະເອົາໄວ້ບໍ່ພີ່ນ້ອງ ກໍຍັງຄ່ອຍຕັດອອກຢູ່. ເນຍ ເຂົາພາຫະນຳເພ້ຍ ທີ່ເຂົາລ່ວງລົງມາໄປໂດນມະເຂືອນີ້ດຳປີເລີຍ ໃບມະເຂືອດຳເລີຍ. ບໍ່ມີເວລາໄປຫໍ່ເລີຍພີ່ນ້ອງ ບໍ່ມີເວລາຫໍ່. ຕອນກາງວັນກໍແດດຮ້ອນ ແດດຮ້ອນແລ້ວກໍ ໂອ້ຍ ບໍ່ຫໍ່ໝົດຊຸໜ່ວຍແລ້ວພີ່ນ້ອງ. ຕ້ອງສັ່ງຖົງມາກ່ອນ ຖົງໃໝ່ ຖົງເກົ່າໝົດແລ້ວ ຖົງເກົ່າເຂົາ ສີກຂາດໝົດແລ້ວ ຕ້ອງສັ່ງຖົງໃໝ່ມາ. ໂອ້ ດູລູກນີ້ດິ ເອົາ ຂ້ອຍບໍ່ເຫັນມັນນະ ມັນເນົ່າແລ້ວພີ່ນ້ອງນະ. ນີ້ແຫຼະ ໂອ້ຍ ຂ້ອຍຄືບໍ່ເຫັນຕົ້ນນີ້ຫັ້ນ. ໂອ້ຍ ດູ ມັນເພຍບໍ່ລະ? ໂອ້ ບໍ່ໄດ້ແລ້ວ ປູກມະມ່ວງ ເອົາບໍ່ເຖິງ. ເກັບຂ້າງລ່າງໄປກິນບັກສົມກ່ອນພີ່ນ້ອງ. ເນຍ ຊ່ວງນີ້ເລີ່ມຢາກບັກສົມແລ້ວ ຊ່ວງທີ່ເຂົາຈະໝົດບັກມ່ວງ ຢາກບັກສົມ. ໂອ້ ຕົງນີ້ກໍຈະມາທຳຂະຫຍະ ຖອນໄອ້ນີ້ ພາເລາະສວນມາເຖິງນີ້ ຕົ້ນເກົ່ານີ້ແຫຼະພີ່ນ້ອງ. ດຽວຕ້ອງເດັດຍອດກ່ອນ ບໍ່ເດັດບໍ່ໄດ້ເດ້ຈ້າ. ເມື່ອກີ້ຕົ້ນກ້ວຍກໍຕົກມາທັບອີກ ເນຍ ຫັກໝົດລະ ຕົ້ນກ້ວຍ ຕົ້ນກ້ວຍຫັກທັບ. ຕ້ອງເກັບ ລິບໍ່ລະ ຕົ້ນກ້ວຍທັບເມື່ອກີ້. ບໍ່ເກັບບໍ່ໄດ້ນະຄະນີ້ ເກັບໃຫ້ເຂົາແຕກໃໝ່. ດູ ແມງຈີນູນກິນພີ່ນ້ອງ ໃນບ້ານນີ້ມີຈີນູນ ແມງຈີນູນ. ນີ້ກໍເປັນອີກຢ່າງໜຶ່ງທີ່ຈະມາອວດເພື່ອນໆນີ້ລະ. ກຳລັງມີດົກເລີຍຈ້າ. ດູ ໂອ້ຍ ໜາໜັງເດ້ນີ້ ເປັນໜັງເດ້ນີ້. ໂອ້ຍ ໜາໜັງ ຊິຕ້ອງສີດຈຸລິນຊີສັງເຄາະແສງກັບນ້ຳສົ້ມຄວັນໄມ້ເດ້ນີ້. ຖ້າບໍ່ສີດນີ້ ດຽວສັກພັກເພ້ຍກໍມາພີ່ນ້ອງ ແລ້ວກໍຈະເປັນນ້ອຍໜາພັນໄໝ ພັນອົກໂລກ. ໂອ້ ຫຼາຍໜ່ວຍແລ້ວ ດົກຢູ່ເດີ້. ພຸ້ນ ຍິ່ງໂນ້ນຍິ່ງດົກ. ໄປເກັບມະມ່ວງກ່ອນ ໄປກິນບັກສົມພີ່ນ້ອງ. ນີ້ແຫຼະ ໃກ້ຈະໝົດລູກແລ້ວ ເຮົາຕ້ອງ ໃກ້ຈະໝົດລູກແລ້ວເດ້ ເຮົາກໍເຫຼືອໄວ້ ອັນໃດທີ່ເຂົາລ່ວງຖິ້ມກໍລ່ວງໄປ ແຕ່ວ່າອັນໃດທີ່ເຂົາບໍ່ລ່ວງ ເຮົາກໍເອົາເກັບໄວ້ຖ້າກິນພີ່ນ້ອງ. ດຽວເຂົາກໍຈະໝົດແລ້ວເນາະ. ນີ້ ວັນນີ້ຈະໄປກິນບັກສົມ ຢາກບັກສົມພີ່ນ້ອງ. ໄດ້ແລ້ວ ໄດ້ນີ້ແຫຼະ ໄດ້ຫຼາຍຢ່າງແຫຼະ. ພາມາດູນີ້ ດູຄວາມອັນນີ້ຂອງເຂົາພີ່ນ້ອງລະ ຄວາມທົນຂອງເຂົາລະ. ນີ້ ຍາຍປິກເອົາມາໝັກເດ້ນີ້ ເອົາມາໝັກໄວ້ໃນນີ້ນະ ເຂົາກໍຍັງໄມ່ຕຸຍເດ້ນີ້ ເຫັນໄໝ ເຫັນໄໝ. ນີ້ ດູເອົາເຖາະ ນີ້ແຫຼະ ເຂົາເປັນປຸຍຢ່າງດີແລ້ວພີ່ນ້ອງ ເປັນປຸຍຢ່າງດີ. ຄລິບນີ້ກໍແຄ່ນີ້ນະຄະ ດຽວຈະຖອນຫຍ້າຕົງນີ້ກ່ອນ ດຽວຖອນຫຍ້າຕົງນີ້ກ່ອນພີ່ນ້ອງ. ຄລິບນີ້ແຄ່ນີ້ນະຄະ ຂອບຄຸນທຸກການຮັບຊົມ ຂອບຄຸນທຸກກຳລັງໃຈນະຄະ ກຳລັງໃຈກັນ ເປັນກຳລັງໃຈໃຫ້ຄົນໃໝ່ຄົນເກົ່ານະພີ່ນ້ອງເດີ້. ຝາກ ຂໍໃຫ້ເຮັງໆ ປັງໆ ທຸກບ້ານນະຄະ ກຳລັງໃຈໃຫ້ກັນຄືເກົ່າພີ່ນ້ອງຈ໋າ ສູ້ໆ ສະສົມໄປດ້ວຍກັນຄ່ະ. ບາຍບາຍ ເຈີກັນໃນຄລິບຕໍ່ໄປນະຄະ. ເຮັງໆ ປັງໆ ສຸໂຂສຸຂີ ຢູ່ດີມີແຮງ ສຸຂີສຸຂັງ ຕັງເຕັມເປົາຄືເກົ່າພີ່ນ້ອງຈ໋າ.